ଜୟ ଜଗନ୍ନାଥ, ନମସ୍କାର। ଆଜି ଆମ ନ୍ୟୁ ବ୍ଲଗ୍‌କେ ଆପଣଙ୍କୁ ସ୍ୱାଗତ। ଦେଖିପାରୁଥିବେ, ଆଜି କେସିଆରେ ଲାଗିଛି। ଆମେ ଏଫ୍‌ସିରେ ଆଜି ଲୋଡ୍ କରୁଛୁଁ ଚାଉଲ। ଆସନ୍, ଆପଣମାନେ ଦେଖୁଛୁଁ କେତେ ଗାଡ଼ି ଲୋଡ୍ ହେଇକି ଠିଆ ହେଇଛେ। ଦେଖିପାରୁଥିବେ, ଏଟା ଗାଡ଼ି ମାନେ ସବୁ ଲୋଡ୍ ହେଇକିରି ଠିଆ ହେଇଛେ। ଦେଖନ୍, ଇଆଡ଼େ ବି ଗାଡ଼ି ମାନେ ସବୁ ଠିଆ ହେଇଛେ। ଆସନ୍, ଆପଣମାନକେ ଦେଖାମା। ଗାଡ଼ି ମାନେ ସବୁ ଲୋଡ୍ ହେଇକିରି ପୁରା ଠିଆ ହେଇଛେ। ଗାଡ଼ି ମାନେ ଦେଖନ୍, ପୁରା ସବୁ ନମ୍ବର ଲାଗିଛନ୍ ପୁରା। ଆମର ନେପାଲିକେ। ଲୋଡ୍ ଚାଲିଛେ ଦେଖ, ଗୋଟେ ଲୋଡ୍ ହଉଛେ ଗାଡ଼ି ମାନେ, ଗୋଟେ ଠିଆ ହେଇଛେ, ନମ୍ବର ଲାଗିଛେ ପୁରା। ଖାଲି ଗାଡ଼ି ମାନେ ସବୁ କଟା ହେଇକିରି ଏଟା ଢୁକୁଛେ। ଖାଲି ଗାଡ଼ି ସରଲା ପରେ ଫେର୍ ଲୋଡ୍ ଗାଡ଼ି କଟା କଲେ ଆମେ ବାହାରିମୁ। ଗୋଟେ ଖାଲି ଗାଡ଼ି ମାନେ ଯାଉଛେ ଭିତରକେ। ଖାଲି ଗାଡ଼ି ସରବା ବୋଲେ ଯାଇକି ଲୋଡ୍ ଗାଡ଼ି ଛାଡ଼ବେ କଟା କରିକି। ଏବେ ଆମର ଗାଡ଼ି ଖାଲି କରବାର୍ ଲାଗି ଯିମୁ ଏଟା ରେକ୍ ପଏଣ୍ଟକେ। ଗାଡ଼ି ମାନେ ସବୁ ଖାଲି ଗାଡ଼ି ଢୁକି ସାରଲା। ଏବେ ଆମେ ଏଟା ବାହାରୁଛୁ ରେକ୍ ପଏଣ୍ଟକେ ଖାଲି କରବାର୍ ଲାଗି। ଖାଲି କରିକି ଏଟା ଆମେ ନମ୍ବର ଲଗେଇଛୁ ଖାଲି ଗାଡ଼ି, ଦେଖିପାରୁଥିବେ ଏଟା। ଏବେ ଏନେ ଗାଡ଼ି ଡାଲା ଚାଉଲ ଯେନ୍ଟା ପଡ଼ିଛେ ସାଫ୍ ହେଲା ପରେ ଆମେ ଫେର୍ ଆମେ ବାହାରିମୁ। ଅଟୋ ଦୁଇଟା ଏବେ ଏଥିରେ ଲୋଡ୍ ହେବା, ମୁଇଁ ଯିମି ଏବେ ଅମାର ଛକ୍ ଲୋଡ୍ କରବାର୍ ଲାଗି। ଆସନ୍, ଆପଣମାନକେ ଦେଖାମି ମୁଇଁ। ମୁଇଁ ତ ଲୋଡ୍ କରବା ଭିଡିଓଟା ବନେଇ ନାଇଁ ପାରି। ଦେଖିପାରୁଥିବେ, ଏଟା ମୋର୍ ଗାଡ଼ି କାମ୍ ଚାଲିଛେ, ଗିୟର ବକ୍ସ ଖୋଲା ଚାଲିଛେ। ଏଟା ଗିୟର ପ୍ରୋବ୍ଲେମ୍ ହେଇଗଲା। ଭବାନୀ ଭାଇକେ ଡାକିକିରି ଏଟା ରାତିରେ ଯେତେ ବି ଟାଇମ୍ ହଉ, ଯେନ୍ତା ବି ମୋର୍ ଗାଡ଼ି କାମ୍ କରିଦିଅ, ସକାଲେ ମୁଇଁ ଭବାନୀପାଟଣା ଖାଲି କରିମି ବୋଲିକିରି। ଦେଖିପାରୁଥିବେ ଆପଣ।